हेलो फ्रेंड्स, वेलकम टू आवर क्लासरूम। एवं आज क्लासरूम रे मोस्ट इंपोर्टेंट टॉपिक डिस्कशन करवा जहाँकि आज टॉपिक कौन रही ना सीडीपी रो किछि इंपोर्टेंट की पॉइंट देखिबा। ओके, एवं आपनकर ये जो सीडीपी पार्ट आज आपण कौन ना कौन एग्जाम दिंतु टीचर लेवल रे आपण में मोस्ट इंपोर्टेंट है। झील मैंने जहाँकि अपकमिंग एलटीआर एग्जाम दौरान किंबा ओटेड एस ओटेड दौरान समस्त इंपोर्टेंट है। चलन डेरी नगर स्टार्ट करवा एवं आज भिडियोटी मतलब मोस्ट इंपोर्टेंट है। आप समस्त सांग साथ सेयार करूँ। ओके, जी मैंने एलटीआर एग्जाम दौरान कि ओटेड एग्जाम दौरान कि बीएड पे प्रिपेयर होती। ओके, देखु मोस्ट इंपोर्टेंट फास्ट पॉइंट कौन रही ना आम देखा स्किनर विषय देखा। ओके, आज टॉपिक कौन रही ना किए कौन कही एवं किए क्यों पशु को व्यवहार करते एवं किए क्यों पूरा मत देते। ओके, यही प्रकार आज भिडियोटी रही। एणु आपण एग्जाम रे यही प्रकार क्वेश्चन आपण निश्चित रूपे 7 ରୁ 8टी क्वेश्चन पाइबे। ओके, एथिबे आपण भिडियोटी शेष पर्यंत देखंतु। आपणर एग्जाम रे जाकि स्पेशल ओटेट आपण निश्चित रूपे आज भिडियो रु 8 ରୁ 9टी क्वेश्चन पाइबे जाकि आपणर 8 ରୁ 9 मार्क पूरा सियोर शॉट बाजिबो। ओके, देखंतु फर्स्ट क्वेश्चन देखिबा आमे कोन को जाईछि ना स्किनर विषय प्रथम आमे देखिबा। ओके, स्किनर कोड रो ना स्किनर होचंदे अमेरिकार मनस्तात्विक किए ना बीएफ स्किनर से कौन मत देते ना यांत्रिक मतवाद यांत्रिक अनुबंध बा करणीय मतवाद बोले कही। भेरी इंपोर्टेंट क्वेश्चन जहाँकि आपण को क्वेश्चन पचारि पार करणीय मतवादर प्रवर्तक किए हम ना राइट आंसर हे बीएफ स्किनर। ओके, मोस्ट इंपोर्टेंट भलसे मन रखु कौन ना करणीय मतवाद बा यांत्रिक अनुबंध तत्व किए देते ना बीएफ स्किनर। एवं से बीएफ स्किनर क्या को नहीं परीक्षा करथिले ना से गोटे मूषा को नहीं परीक्षा करथिले। भेरी इंपोर्टेंट भलसे मन रखु बीएफ स्किनर कौन ना गोटे मूषा को नहीं परीक्षा करथिले। नेक्स्ट इंपोर्टेंट कौन रही ना बीएफ स्किनर का मतरे आपण ए क्वेश्चन को निश्चित रूप आप एग्जाम देखिए। ओके, जहाँकि 4टा जिनस रही 4टा डिस्कसन करवा। ओके, देखो प्रथम बीएफ स्किनर कथा कहीदे। बीएफ स्किनर मतरे शिक्षण होउछि प्रगतिशील पुनर्बलन युक्त व्यवहार ग्रहण प्रक्रिया। भेरी इंपोर्टेंट क्वेश्चन। प्रगतिशील पुनर्बलन व्यवहार ग्रहण प्रक्रिया किए को मत देइथिले ना राइट आंसर हे बीएफ स्किनर। ओके, भलसे मन रखु सेहीपरि जहाँ से पुनर्बलन को से व्याख्या करथिले कहा माध्यम रे ना ऑपरेंट कंडीशनिंग जहाँकि ऑपरेंट कंडीशनिंग तत्व मते किए देइथिले पचारिले कौन हम ना राइट आंसर हे बीएफ स्किनर। ओके, जहाँकि एठार आपण जहाँकि 3 ରୁ 4टी इंपोर्टेंट क्वेश्चन बीएफ स्किनर माध्यम पाइबे। कौन कौन ना गोटे हूँ करणीय मतवाद बा यांत्रिक अनुबंध। नेक्स्ट से क्या नहीं परीक्षा करथिले ना मूषा। तापर तांकर शिक्षण मतवाद कौन थिला ना प्रगतिशील पुनर्बलन युक्त व्यवहार ग्रहण प्रक्रिया। ता सहित से जो पुनर्बलन को व्याख्या करथिले केउ तत्व माध्यम रे ना राइट आंसर है ऑपरेंट कंडीशनिंग। तो मोस्ट इंपोर्टेंट क्वेश्चन एतिक थिला, भलसे मन रखंतु। आउ गोटे कथा मन रखु जहाँकि सृजनशील चिंतन होउछि मनुष्यर भविष्य संपर्कित प्राक कथन और अनुमान जहाँ संपूर्ण भावे नूतन मौलिक प्रतिभा संपन्न और असाधारण। ये 4टा जिनस को भलसे मन रखु। ओके, नूतनत्व हो मौलिक थी प्रतिभा संपन्न हो असाधारण हो। ओके, यह हूँ सृजनशील चिंतन कथा। नेक्स्ट रहा कोपका कोएलर भयदिमार लुइन्स। देखो ए विषय में डिस्कसन करवा। तो स्पेशली आम कौन ना कोएलर विषय रही आम पर डिस्कसन करवा। किंतु एबे एति मन रखी दिंतु जहाँकि अंतर्दृष्टि जो रही मतवाद को आम कौन ना कोपका कोएलर भयदिमार लुइन प्रतिष्ठा करथिले। ओके, तब नेक्स्ट देखिए मोस्ट इंपोर्टेंट रही कौन ना थर्नडाइक। थर्नडाइक आप निश्चित रूप गोटे क्वेश्चन पक्का देखिए। ओके, देखो थर्नडाइक मतवाद कौन थी ना प्रयत्न प्रमाद। प्रयत्न प्रमातत्वर प्रवर्तक किए ना थर्नडाइक। तांको मतरे कौन रही ना उद्दीपक प्रतिक्रिया मध्य संयोग और समृद्ध स्थापन करवा। जहाँकि आपण क्वेश्चन मध्य पचारुछि कौन ना उद्दीपक प्रतिक्रिया मध्य संबंध संयोग स्थापन क्यों मत क्यों मनोविज्ञानी देइथिले। राइट आंसर कौन हम ना प्रयत्न प्रमाद। क्वेश्चन भलसे मन रखु उद्दीपक प्रतिक्रिया दुईटा जाक थिले थर्नडाइक कथा आसीबो। केवल उद्दीपक रहिले थर्नडाइक आसीबो नाही। ओके, तेणु भलसे मन रखु उद्दीपक प्रतिक्रिया कथा आसिला माने प्रयत्न प्रमाद माने किए थर्नडाइक। ओके, जहाँकि एठार उद्दीपक प्रतिक्रिया मध्य कौन होउछि संयोग होउछि।
तेणु आमर थर्नडाइक ए प्रक्रिया को प्रजत्न प्रमाद प्रक्रिया को कौन कहुछि ना संयोगवाद बा संयोग तत्व बोली कहुछि। वेरी इंपोर्टेंट भलसे मन रखंतु संयोगवाद बा संयोग तत्व किए देथिले ना थर्नडाइक देथिले जहाँकि सी जो संयोगवाद बा प्रजत्न प्रमाद परीक्षा करथिले से प्रजत्न प्रमाद से क्या नहीं परीक्षा करथिले ना उभय बिराड़ी और मूषा को नहीं परीक्षा करथिले। मोस्ट इंपोर्टेंट जहाँकि बिराड़ी मूषा को लेकिन से परीक्षा करथिले जहाँकि आपण परीक्षा मध्य पचारि पारिबो थर्नडाइक केउ पशु को नहीं परीक्षा करथिले ना राइट आंसर हेबो उभय बिराड़ी और मूषा। बहुत थर एग्जाम मध्य आसिलानी। नेक्स्ट रही कौन ना थर्नडाइक जो प्रजत्न प्रमाद थिला तार कौन ना तीनोटी मुख्य नीति थिला कौन कौन ना गोटे हूँ प्रस्तुति नियम आउट हूँ अभ्यास नियम आउट हूँ फलाफल नियम। वेरी इंपोर्टेंट तीन जाक हूँ मोस्ट इंपोर्टेंट ओके। प्रस्तुति नियम जहाँकि आम कौन कर विद्यालय भाषा शिक्षा दौरान तापर कौन ना कौशल शिक्षा क्षेत्र में क्यों नियम कार्य करें ना अभ्यास नियम भलसे मन रखु किंबा खातार मध्य लेखिकी रखु ओके। भाषा शिक्षा कौशल शिक्षा क्षेत्र में प्रजत्न प्रमाद थर्नडाइक क्यों नियम कार्य करे ना अभ्यास नियम ओके। अभ्यास नियम भाषा शिक्षा कौशल शिक्षा क्षेत्र में कार्य करें ओके। वेरी इंपोर्टेंट भलसे मन रखु। नेक्स्ट क्वेश्चन मध्य आपण देखिथिबे बहुत थर मध्य पचारछि हिट द आयरन व्हेन हॉट यह थर्नडाइक क्यों नियम यह हूँ कौन ना प्रस्तुति नियम उपर पर्यवेसित। वेरी इंपोर्टेंट हिट द आयरन व्हेन हॉट ओके। यह हूँ प्रस्तुति नियम। अभ्यास नियम कौन ना भाषा शिक्षा कौशल शिक्षा हूँ अभ्यास नियम। नेक्स्ट कौन कौन ना अभ्यास नियम आउ गोटे इंपोर्टाट गोटे उदाहरण देछि कौन ना पिलाटीर जदि अंक पढ़ा चाहूनी ताको बाध्य कर शिखिले से केबे मध्य शिखिबो नाही यह प्रजत्न प्रमाद बा थर्नडाइक क्यों नियम ना यह हूँ प्रस्तुति नियम उपरे पर्यवेसित। वेरी इंपोर्टेंट ओके भलसे मन रखु। नेक्स्ट कौन आसिले ना अरिस्टोटल प्लाटो। अरिस्टोटल प्लाटो मतलब मोस्ट इंपोर्टेंट जहाँकि आत्मा संपर्कीय विज्ञान क्वेश्चन आसे आत्मा संपर्कीय विज्ञान विषय किए देथिले ना राइट आंसर हो ग्रीक दार्शनिक अरिस्टोटल और प्लाटो देथिले। वेरी इंपोर्टेंट जहाँकि मनोविज्ञान आत्मा संबंध रे आलोचना किए करथिले ना अरिस्टोटल प्लाटो जहाँकि अरिस्टोटल प्लाटो मतर कौन थिला ना आत्मा संपर्कित विज्ञान कौन ना आत्मा संपर्कित विज्ञान से माने कौन कहते ना मनोविज्ञान आत्मा संबंध रे आलोचना करे ओके। वेरी इंपोर्टेंट जहाँकि आत्मा संपर्कित विज्ञान विषय किए कही ना अरिस्टोटल और प्लाटो ओके। से देखिए नेक्स्ट डेकार्टेस और जॉन लॉक देखो तो यह मोस्ट इंपोर्टेंट जहाँकि कौन ना मन और शरीर मध्य पारस्परिक संपर्क और विभिन्न सहजात प्रवृत्तिर समीक्षा करते। वेरी इंपोर्टेंट क्वेश्चन कौन ना मनोविज्ञान को एमाने कौन ना परीक्षा करने को जाइकी मन और शरीर मध्य संपर्क विषय कौन करते ना समीक्षा करते किए ना फ्रांस के ना डेकार्टस ओके। वेरी इंपोर्टेंट सेपरी जॉन लॉक मध्य कौन करते ना मनुष्यर विभिन्न धारणा किपरि हुए से संपर्क मध्य किए करते ना जॉन लॉक करते गोटे सब लेखिक रखु ओके। मोस्ट इंपोर्टेंट तापर देखो मोस्ट इंपोर्टेंट आसला विन्स भाइबस टिचन सिगमंड फ्रॉइड। वेरी इंपोर्टेंट क्वेश्चन देखो ना विलियम हेलम विन्स कौन करते ना यह हूँ कौन सचेतनात्मक अनुभूति विज्ञान बोली कही ओके। देखो मनोविज्ञान को आत्मा संपर्कित विज्ञान किए कही ना अरिस्टोटल आउटे ना प्लाटो। सचेतनात्मक अनुभूतिर विज्ञान किए कही ना विल हेलम विंड ओके। भलसे मन रखु जहाँकि आप कंपेयर कर पढ़ु भलसे मन रही ओके। ना प्रथम कौन आसला आत्मा संपर्कित विज्ञान किए ना प्लाटो आउट किए ना ग्रीक दार्शनिक किए अरिस्टोटल। नेक्स्ट कौन आसला ना आमर सचेतनात्मक अनुभूतिर विज्ञान किए ना विल हेलम विंड ओके। वेरी इंपोर्टेंट तापर देखु विंडकर यही मत को दार्शनिक भाइबस एवं इंग्रेज मनोविज्ञान टिचन मध्य समर्थन करते। तामाने भाइबस और टिचन का मतर मध्य कौन ना सचेतनात्मक अनुभूतिर विज्ञान को कौन ना मनोविज्ञान को से सपोर्ट करी आपण ये गोटे जिनस मन रखिए विल हेलम विंड का मतरे मनोविज्ञान हूँ कौन ना सचेतनात्मक अनुभूतिर विज्ञान ओके। नेक्स्ट क्वेश्चन देखो सिगमंड फ्रॉइड मोस्ट इंपोर्टेंट सिगमंड फ्रॉइड ओके। यही समय मनोविज्ञान सिगमंड फ्रॉइड वियेना सहर मनरे विश्लेषणात्मक अनुभूति स्थापन करी मानसिक रोगी चिकित्सा कले। मानसिक रोगी मान जीवन को विश्लेषण करने फल से जानवा पाइले जे
ବ୍ୟକ୍ତି ତାର ଦୈନନ୍ଦିନ ଜୀବନ ଯେଉଁ ସବୁ କାର୍ଯ୍ୟ କରେ ତାହାର 10 ଭାଗରୁ 9 ଭାଗ ଅଚେତନ ମନ ଯୋଗୁଁ ଏବଂ ମାତ୍ର 1 ଭାଗ ସଚେତନ ଅନୁଭୂତି ପ୍ରଭାବରେ ଗଠିତ ହୋଇଥାଏ। ଯାହାକି ମନୋବିଜ୍ଞାନକୁ ସେ କ'ଣ କଲେ ନା ଚେତନା ସମ୍ପର୍କିତ ବିଜ୍ଞାନ ବୋଲି କହିଥିଲେ। ଭେରି ଇମ୍ପୋର୍ଟାଣ୍ଟ, ଚେତନା ସମ୍ପର୍କିତ ବିଜ୍ଞାନ। ମନୋବିଜ୍ଞାନକୁ ଚେତନା ସମ୍ପର୍କିତ ବିଜ୍ଞାନ କିଏ କହିଥିଲେ ନା ରାଇଟ୍ ଆନ୍ସର ହେବ ସିଗମଣ୍ଡ ଫ୍ରଏଡ୍ ହେବ କରେକ୍ଟ ଆନ୍ସର। ଓକେ, ସିଗମଣ୍ଡ ଫ୍ରଏଡ୍ କ'ଣ କହିଥିଲେ ନା ମନୋବିଜ୍ଞାନକୁ ଚେତନା ସମ୍ପର୍କିତ ବିଜ୍ଞାନ। ଆଉ ସଚେତନାତ୍ମକ ଅନୁଭୂତିର ବିଜ୍ଞାନ କିଏ କହିଛନ୍ତି ନା ୱିଲହେଲ୍ମ ୱିଣ୍ଡସ୍। ସେପରେ ଆତ୍ମ ସମ୍ପର୍କିତ ବିଜ୍ଞାନ କିଏ କହିଛନ୍ତି ନା ଗ୍ରୀକ୍ ଦାର୍ଶନିକ ଆରିଷ୍ଟଟଲ ଆଉ ପ୍ଲାଟୋ। ଓକେ, ଭେରି ଇମ୍ପୋର୍ଟାଣ୍ଟ, ଭଲସେ ମନେ ରଖନ୍ତୁ। ଯାହାକି ଚେତନା ସମ୍ପର୍କିତ ବିଜ୍ଞାନ ହେଉଛି କିଏ ନା ଆମର ସିଗମଣ୍ଡ ଫ୍ରଏଡ୍। ଓକେ, ତାପରେ କ'ଣ ଆସିଲା ନା ଉଡୱାର୍ଥ। ଓକେ, ଉଡୱାର୍ଥ ମଧ୍ୟ କ'ଣ କହିଛନ୍ତି ନା ମନୋବିଜ୍ଞାନକୁ ଏକ ଯୁକ୍ତିଯୁକ୍ତ ସଂଜ୍ଞା ଦେବାକୁ ଯାଇ ପରିବେଷ୍ଟନୀୟ ସମ୍ପର୍କ ରଖି ବ୍ୟକ୍ତିର ଆଚରଣରେ ବସ୍ତୁନିଷ୍ଠ ଅଧ୍ୟୟନ ହିଁ ମନୋବିଜ୍ଞାନ। ଯାହାକି ପରିବେଶ ସମ୍ପର୍କ ରଖି ବ୍ୟକ୍ତିର ଆଚରଣ ବସ୍ତୁନିଷ୍ଠ ହିଁ ମନୋବିଜ୍ଞାନ। ଓକେ, ଉଡୱାର୍ଥ ସେତେ ଇମ୍ପୋର୍ଟାଣ୍ଟ ନାହିଁ, ତଥାପି ମନେ ରଖିଦେଇଥାନ୍ତୁ। ଓକେ, ନେକ୍ସଟ କ୍ୱେଶ୍ଚିନ୍ ଦେଖିବା। ଜିନ୍ ପିଆଜ ଆସିଲା, ମୋଷ୍ଟ ଇମ୍ପୋର୍ଟାଣ୍ଟ ଦେଖନ୍ତୁ ଜିନ୍ ପିଆଜରେ ମଧ୍ୟ ବିକଜ ଭେରି ଇମ୍ପୋର୍ଟାଣ୍ଟ ଜିନ୍ ପିଆଜ ମଧ୍ୟ ଜିନ୍ ପିଆଜର ଆପଣ ନିଶ୍ଚିତ ରୂପେ ଗୋଟେରୁ ଦୁଇଟା କ୍ୱେଶ୍ଚିନ୍ ସବୁ ଏକ୍ଜାମରେ ଦେଖିବେ। ଓକେ, ଦେଖନ୍ତୁ ଏଠାରେ କ'ଣ କୁହାଯାଇଛି ନା ଜିନ୍ ପିଆଜ ବିଷୟରେ ଦେଖନ୍ତୁ। ଜିନ୍ ପିଆଜ ହେଉଛନ୍ତି କ'ଣ ନା ବୌଦ୍ଧିକ ବିକାଶର ପ୍ରବର୍ତ୍ତକ। ଓକେ, ବୌଦ୍ଧିକ ବିକାଶର ପ୍ରବର୍ତ୍ତକ କିଏ ନା ଜିନ୍ ପିଆଜେ। ଜିନ୍ ପିଆଜେ କ'ଣ କରୁଛନ୍ତି ମୋଷ୍ଟ ଇମ୍ପୋର୍ଟାଣ୍ଟ ଆପଣ ଏଠାରେ ଦେଖିବେ ଶିଶୁର ବୌଦ୍ଧିକ ସାମାଜିକ ଆବେଗିକ ବିକାଶ ତାର ଶାରୀରିକ ପରିପକ୍ୱତା, ଯାହାକି ଶାରୀରିକ ପରିପକ୍ୱତା ହେଲେ କ'ଣ ନା ମେଚୁରେସନ୍ ସହିତ ସମାନ ଭାବରେ ଗତି କରିଥାଏ। ମୋଷ୍ଟ ଇମ୍ପୋର୍ଟାଣ୍ଟ। ଓକେ, ଯାହାକି ଏଇଟା ତାଙ୍କର ବୌଦ୍ଧିକ ବିକାଶର ମତ ଦେଇଛନ୍ତି ଏବଂ ସେ କ'ଣ କରିଥିଲେ ନା ବୌଦ୍ଧିକ ବିକାଶକୁ 4ଟି ପର୍ଯ୍ୟାୟରେ ବିଭକ୍ତ କରୁଛନ୍ତି। ଓକେ, 4ଟି ପର୍ଯ୍ୟାୟ। ଫାର୍ଷ୍ଟଟା କ'ଣ ନା ଯାହାକି ଶୈଶବ ଅବସ୍ଥା ବୋଲି ଆମେ କହିଥାଉ, ଯାହାକି ତାଙ୍କ ମତରେ କ'ଣ ନା ସମ୍ବେଦୀ କାରକ, ଯାହାକି ଜନ୍ମରୁ 2 ବର୍ଷ। ତାପରେ କ'ଣ ରହିଛି ନା ଆଦ୍ୟ ବାଲ୍ୟାବସ୍ଥା, ଯାହାକି ପ୍ରାକ୍ ସଂକାର୍ଯ୍ୟ ଧର୍ମୀ 2ରୁ 7 ବର୍ଷ। ତାପରେ କ'ଣ ନା ପରବର୍ତ୍ତୀ ବାଲ୍ୟାବସ୍ଥା, ଯେଉଁଟାକି ସ୍ଥୂଳ ସଂକାର୍ଯ୍ୟ ଧର୍ମୀ 7ରୁ 12 ବର୍ଷ। ତାପରେ କ'ଣ ନା କୈଶୋର ଅବସ୍ଥା ବିମୂର୍ତ୍ତ ସଂକାର୍ଯ୍ୟ ଧର୍ମୀ, ଯାହାକି 12 ବର୍ଷରୁ ଉର୍ଦ୍ଧ୍ୱ। ଏ ଟାଇମ୍ ପିରିୟଡ଼ଟାକୁ ମଧ୍ୟ ଭଲସେ ମନେ ରଖନ୍ତୁ କିମ୍ବା ସ୍କ୍ରିନଶଟ୍ ନେଇକି ରଖନ୍ତୁ। ଓକେ, ନେକ୍ସଟ କ'ଣ ରହିଲା ନା ପିଲାମାନଙ୍କର ତାଙ୍କ ମତରେ କ'ଣ ନା ନିମ୍ନ ପ୍ରାଥମିକ ସ୍ତରରେ ପିଲାମାନଙ୍କର ମୃତ ସ୍ତରରେ ବୌଦ୍ଧିକ ବିକାଶ ହୋଇଥାଏ। ଓକେ, ଯାଇ କଂକ୍ରିଟ ସ୍ତରରେ ବୌଦ୍ଧିକ ବିକାଶ ହୋଇଥାଏ ବୋଲି କିଏ ନା ପିଆଜେ କହିଛନ୍ତି। ଯାହାକି ପ୍ରାକ୍ ସଂକାର୍ଯ୍ୟ ଧର୍ମୀ ଅର୍ଥାତ୍ ପ୍ରାକ୍ ସଂକାର୍ଯ୍ୟ ଧର୍ମୀ ଅର୍ଥାତ୍ କେଉଁଟା ନା ସେକେଣ୍ଡ ଷ୍ଟେଜ୍ କେତେ 2ରୁ 7 ବର୍ଷ। ତାପରେ କ'ଣ କହୁଛନ୍ତି 7ରୁ 12 ବର୍ଷ ବୟସରେ ପିଲାମାନେ ବିଭିନ୍ନ ପ୍ରକାର ବାସ୍ତବ ବସ୍ତୁ ମାନେ କ'ଣ ସ୍ଥୂଳ ବସ୍ତୁ ବ୍ୟବହାର କରି ସେମାନଙ୍କର ବୌଦ୍ଧିକ ବିକାଶ ସୁଗମ ହୋଇଥାଏ। ଯାହାକି ଆମେ କ'ଣ ନା ହ୍ୟାଣ୍ଡମେଡ୍ TLM ଯାହାକି ୟୁଜ୍ କରିଥାଉଛନ୍ତି ସେସବୁ ଜିନିଷ, ଯାହାକି ଗୋଟେ ଜିନିଷଟାକୁ ଆମେ କ'ଣ ବାସ୍ତବ ଜିନିଷଟା ଯଦି ତା ଆଗେ ରଖିକି ଆମେ ଯଦି ପାଠ ପଢ଼େଇବା ବୋଲେ ସେ ଜିନିଷଟାକୁ ସେ ତାର କ'ଣ ନା ବୌଦ୍ଧିକ ବିକାଶ ହେଉଛି ବୋଲି କୁହାଯାଇଛି। ତାପରେ ବୌଦ୍ଧିକ ବିକାଶର ଅନ୍ତିମ ସ୍ତର କ'ଣ ନା ବିମୂର୍ତ୍ତ ସଂକାର୍ଯ୍ୟ ଧର୍ମୀ ପର୍ଯ୍ୟାୟ। ଓକେ, ତାପରେ ଦେଖନ୍ତୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଗୋଟେ ପଏଣ୍ଟ ମଧ୍ୟ କହିଛନ୍ତି, କେବଳ କ୍ରିୟାତ୍ମକ ଆନନ୍ଦ ପାଇଁ ପୁନରାବୃତ୍ତି କରାଯାଇଥିବା ପ୍ରତିକ୍ରିୟା ଗୁଡ଼ିକୁ କ୍ରୀଡ଼ା ଭାବେ ପିଆଜେ ବର୍ଣ୍ଣନା କରିଛନ୍ତି। ବାହ୍ୟ ନୀତି ନିୟମ ନ ମାନି କେବଳ ନିଜେ ସ୍ଥିର କରିଥିବା ନୀତି ନିୟମ ବ୍ୟକ୍ତି ଯେଉଁ କାର୍ଯ୍ୟ ଆନନ୍ଦ ପାଇଥାଏ ତାକୁ କ'ଣ କୁହାଯାଏ ନା ଖେଳ କୁହାଯାଏ। ଓକେ, ଇମ୍ପୋର୍ଟାଣ୍ଟ ପଏଣ୍ଟ, ତଥାପି ମଧ୍ୟ ଏ ଜିନିଷ ଏହାକୁ ମଧ୍ୟ ନୋଟ୍ କରିଥାନ୍ତୁ। ଓକେ, ଆପଣଙ୍କ ପାଇଁ ମଧ୍ୟ ମୋଷ୍ଟ ଇମ୍ପୋର୍ଟାଣ୍ଟ ହୋଇପାରିବ। ଓକେ, ଯାହାକି ପିଆଜର ମଧ୍ୟ ମୋଷ୍ଟ ଇମ୍ପୋର୍ଟାଣ୍ଟ କ'ଣ ନା ବୌଦ୍ଧିକ ବିକାଶର ପ୍ରବର୍ତ୍ତକ କିଏ ନା ଜିନ୍ ପିଆଜେ ଏବଂ ଏଇ ଯେଉଁ ଷ୍ଟେଜ୍ ଅଛି ଏ ଷ୍ଟେଜ୍କୁ ଭଲସେ ମନେ ରଖନ୍ତୁ। ଓକେ, ନେକ୍ସଟ ଦେଖନ୍ତୁ କ'ଣ ଆସିଲା ନା ସ୍ପିୟରମ୍ୟାନ୍ ମଧ୍ୟ ମୋଷ୍ଟ ଇମ୍ପୋର୍ଟାଣ୍ଟ, ଯାହାକି ମନର ଏ ବିଶ୍ଳେଷଣାତ୍ମକ ସଂଶ୍ଳେଷଣାତ୍ମକ ସାମର୍ଥ୍ୟକୁ ବୃଦ୍ଧି କୁହାଯାଏ। ଓକେ, ଯାହାକି ଏହା ହେଉଛି କ'ଣ ନା ପ୍ରାୟ ଏକ୍ଜାମରେ ଦେଖିବେ ବୁଦ୍ଧି ସମ୍ପର୍କିତ 2 ଉପାଦାନ ତତ୍ତ୍ୱର ପ୍ରବର୍ତ୍ତକ କିଏ, ରାଇଟ୍ ଆନ୍ସର ହେବ ସ୍ପିୟରମ୍ୟାନ୍। ଓକେ, ଯାହାକି 2 ଉତ୍ପାଦକ ତତ୍ତ୍ୱ କ'ଣ କ'ଣ, ଗୋଟେ ହେଉଛି ବିଶ୍ଳେଷଣାତ୍ମକ ଆଉ ଗୋଟେ ସଂଶ୍ଳେଷଣାତ୍ମକ। ଓକେ, ଯାହାକି ସ୍ପିୟରମ୍ୟାନ୍ର ମଧ୍ୟ ମୋଷ୍ଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍। ତାପରେ ନେକ୍ସଟ ଦେଖନ୍ତୁ ଗାଲ୍ଟନ୍ର ମଧ୍ୟ କ୍ୱେଶ୍ଚିନ୍ ଆସୁଛି, ବୃଦ୍ଧି ହେଉଛି ଜନ୍ମଗତ ସାଧାରଣ ଓ ଜ୍ଞାନଗତ ସାମର୍ଥ୍ୟ କିଏ କହିଥିଲେ ହେବ ରାଇଟ୍ ଆନ୍ସର ଗାଲ୍ଟନ୍ ହେବ କରେକ୍ଟ ଆନ୍ସର। ଓକେ, ମୋଷ୍ଟ ଇମ୍ପୋର୍ଟାଣ୍ଟ ଆସୁଛି ଆଲଫ୍ରେଡ୍ ବିନେଟ୍ କ'ଣ ନା ପ୍ରଥମେ ବୃଦ୍ଧି ପରୀକ୍ଷଣ କିଏ କରିଥିଲେ ନା ରାଇଟ୍ ଆନ୍ସର ଆଲଫ୍ରେଡ୍ ବିନେଟ୍। ଓକେ, ତାର ଟର୍ମ୍ୟାନ୍ କ'ଣ କରିଥିଲେ ନା ଆମର ଇଣ୍ଟେଲିଜେନ୍ସ ଉପରେ ପରୀକ୍ଷା କରିଥିଲେ, ଯାହାକି ଅମୂର୍ତ୍ତ ଚିନ୍ତନ ପାଇଁ। ଓକେ,
ଯାହାକି ଅମୂର୍ତ୍ତ ଚିନ୍ତନ କରିବା ପାଇଁ ବ୍ୟକ୍ତି ଯେତେ ପରିମାଣ ସମର୍ଥ ସେତେ ପରିମାଣ ବୁଦ୍ଧି ଅଟେ, ଯାହାକି ଏଇ ଷ୍ଟେଟମେଣ୍ଟଟା ବିଷୟରେ ପଚାରୁଛି। ଓକେ, ଇଣ୍ଟେଲିଜେନ୍ସ ଇଜ୍ ଦ ଏବିଲିଟି ଟୁ କ୍ୟାରି ଅନ୍ ଆବଷ୍ଟ୍ରାକ୍ଟ ଥିଙ୍କିଂ। କିଏ କହିଥିଲେ ନା ରାଇଟ୍ ଆନ୍ସର୍ ହେବ ଟର୍ମିଆନ୍ ହେବ କରେକ୍ଟ ଆନ୍ସର୍। ଓକେ, ଭେରି ଇମ୍ପୋର୍ଟାଣ୍ଟ। ତାପରେ ସହିତ ଟର୍ମିଆନ୍ କ'ଣ ଦେଖନ୍ତୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଏଠି ମଧ୍ୟ ଦେଖିବେ। ଆପଣଙ୍କୁ କହିଲି ପ୍ରଥମ ବୃଦ୍ଧି ପରୀକ୍ଷଣ କିଏ କରିଥିଲେ ନା ଆଲଫ୍ରେଡ୍ ବିନେଟ୍, କେବେ 1905। ତାପରେ 1925ରେ କ'ଣ କରିଥିଲେ ଟର୍ମିଆନ୍ ନା ମେଧାବୀ ଶିକ୍ଷାର୍ଥୀଙ୍କର ଶିକ୍ଷଣ ଉପରେ ଗୁରୁତ୍ୱ ଦେଇଥିଲେ। ଭେରି ଇମ୍ପୋର୍ଟାଣ୍ଟ, ଯେ ଟର୍ମିଆନ୍ କ'ଣ ନା ମେଧାବୀ ଶିକ୍ଷାର୍ଥୀ ଉପରେ ଗୁରୁତ୍ୱ ଦେଇଥିଲେ। ତାପରେ କ'ଣ ନା ପ୍ରତିଭାଶାଳୀ ଶିକ୍ଷାର୍ଥୀର ବୃଦ୍ଧି ନିରୂପଣ ପାଇଁ କ'ଣ ନା ବିଭିନ୍ନ ପ୍ରକାର ବୃଦ୍ଧି ପରୀକ୍ଷଣ କରାଯାଇଥାଏ। କ'ଣ କ'ଣ ନା ଗୋଟେ ଷ୍ଟାନଫୋର୍ଡ ବିନେ, ତାପରେ ୱେସଲ୍ ବୃଦ୍ଧି ପରୀକ୍ଷଣ, ତାପରେ ପ୍ରୋଗ୍ରେସିଭ୍ ମାନସିକ ମାଟ୍ରିସିସ୍ ବୃଦ୍ଧି ପରୀକ୍ଷଣ। ଓକେ, ତିନିଟା ମନେ ରଖିଦିଅନ୍ତୁ। ନେକ୍ସଟ ଦେଖନ୍ତୁ, ଟର୍ମିଆନ୍ ଏଡୱାର୍ଡ ନାମକ ଏକ ପରିବାର ଉପରେ ଅଧ୍ୟୟନ କରି ବୁଦ୍ଧି ହେଉଛି ବଂଶାନୁକ୍ରମର ଦାନବ ସିଦ୍ଧାନ୍ତରେ ପହଞ୍ଚିଲେ, ଯାହାକି ଟର୍ମିଆନ୍ ସ୍କେଲ୍ ଆଧାରରେ ବୁଦ୍ଧିଆଙ୍କ ଆଦି ନିର୍ଣ୍ଣୟ କରାହେଲା। ଓକେ, ଏଇଟା ଗୋଟେ ଜିନିଷ ମନେ ରଖିବେ, ଯାହାକି ଟର୍ମିଆନ୍ କେଉଁ ପରିବାର ଉପରେ ଅଧ୍ୟୟନ କରିଥିଲେ ନା ଏଡୱାର୍ଡ ନାମକ ଏକ ପରିବାର ହେବ କରେକ୍ଟ ଆନ୍ସର୍। ତାପରେ ମୋଷ୍ଟ ଇମ୍ପୋର୍ଟାଣ୍ଟ ବାନ୍ଦୁରା ୱାଲ୍ଟର, ଯାହାକି ପର୍ଯ୍ୟବେକ୍ଷଣ ତତ୍ତ୍ୱର ପ୍ରବର୍ତ୍ତକ କିଏ ନା ବାନ୍ଦୁରା ଓ ୱାଲ୍ଟର। ଭେରି ଇମ୍ପୋର୍ଟାଣ୍ଟ। ଓକେ, ଯେଉଁମାନେ ଚ୍ୟାନେଲକୁ ଫାର୍ଷ୍ଟ ଟାଇମ୍ ଭିଜିଟ୍ କରୁଛନ୍ତି ତ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଭିଡ଼ିଓ ଲାଇକ୍ ଏବଂ ସେୟାର କରନ୍ତୁ। ଓକେ, ଦେଖନ୍ତୁ ତାପରେ ମୋଷ୍ଟ ଆସିଲା କ'ଣ ନା ପାଭଲଭ୍। ଓକେ, ପାଭଲଭ୍ ବିଷୟରେ କ'ଣ ନା ପାଭଲଭ୍ ହେଉଛନ୍ତି କ'ଣ ନା ସାପେକ୍ଷ ପ୍ରତିବର୍ତ୍ତର ମତବାଦ। ଓକେ, ଭେରି ଇମ୍ପୋର୍ଟାଣ୍ଟ। ଓକେ, ସାପେକ୍ଷ ପ୍ରତିବର୍ତ୍ତ କିଏ ବାହାର କରିଥିଲେ ନା ଇଭାନ୍ ପାଭଲଭ୍, ଯାହାକି ପ୍ରବର୍ତ୍ତକ ହେଉଛନ୍ତି ସାପେକ୍ଷ ପ୍ରତିବର୍ତ୍ତର କିଏ ନା ଇଭାନ୍ ପାଭଲଭ୍। ଓକେ, ତାଙ୍କ ମତରେ କ'ଣ ନା ସ୍ୱାଭାବିକ ଉଦ୍ଦୀପକ ଓ ପ୍ରତିକ୍ରିୟା କ୍ରିୟା ମଧ୍ୟରେ ଘଟୁଥିବା ସଂଯୋଗ କୌଣସି ଏକ ଶିକ୍ଷଣ ପ୍ରକ୍ରିୟାରେ ସାଧିତ ହୋଇନଥାଏ, ବରଂ ଉଦ୍ଦୀପକ ଉପସ୍ଥିତ ମାତ୍ରେ ହିଁ ପ୍ରତିକ୍ରିୟା କ'ଣ ହୋଇଥାଏ ନା ପ୍ରକାଶିତ ହୋଇଥାଏ। ଯାହାକି ପରୀକ୍ଷାରେ ପଚାରୁଛି ଚକ୍ଷୁ ନିକଟରେ ହାତ ରଖିଲେ ବା ଆଙ୍ଗୁଳି ନେଲେ ଚକ୍ଷୁ ଆପେ ଆପେ ବନ୍ଦ ହୋଇଯାଏ। ଏହା କେଉଁ ପ୍ରକାର ଶିକ୍ଷଣ ତତ୍ତ୍ୱ ନା ରାଇଟ୍ ଆନ୍ସର୍ ହେବ ସାପେକ୍ଷ ପ୍ରତିବର୍ତ୍ତ, ଯାହାକି ସାପେକ୍ଷ ପ୍ରତିବର୍ତ୍ତ କାହାର ନା ଇଭାନ୍ ପାଭଲଭ୍ର ହେବ। ଓକେ, ଭେରି ଇମ୍ପୋର୍ଟାଣ୍ଟ। ତାପରେ ମଧ୍ୟ ସେ କ'ଣ କହିଥିଲେ କାହାକୁ ନେଇ ପରୀକ୍ଷା କରିଥିଲେ ନା କୁକୁରକୁ ନେଇ ପରୀକ୍ଷା କରିଥିଲେ, କିଏ ନା ପାଭଲଭ୍। କେଉଁ ଶିକ୍ଷଣ ତତ୍ତ୍ୱ ନା ସାପେକ୍ଷ ପ୍ରତିବର୍ତ୍ତ। ଓକେ, ଯାହାକି ସାପେକ୍ଷ ପ୍ରତିବର୍ତ୍ତକୁ ଆଉ କ'ଣ କୁହାଯାଇପାରିବ ନା ଏଟାକୁ ଆମେ ଅନୁବନ୍ଧନ ଶିକ୍ଷଣ ତତ୍ତ୍ୱ ବୋଲି କହିପାରିବା। କ'ଣ ନା ଅନୁବନ୍ଧନ ଶିକ୍ଷଣ ତତ୍ତ୍ୱ। ଏକ ଉଦ୍ଦୀପକରେ ସ୍ୱାଭାବିକ ପ୍ରତିକ୍ରିୟା ଏକ ବିକଳ୍ପ ଉଦ୍ଦୀପକ ସହିତ ସଂଯୋଜିତ ହୋଇପାରେ। ଏହି ପରୀକ୍ଷଣ ପ୍ରଥମେ କିଏ ନା ପାଭଲଭ୍ କରିଥିଲେ, ଯାହାକି ଏହାକୁ ଆମେ ଉଦ୍ଦୀପକ ପରୀକ୍ଷଣ ବୋଲି ମଧ୍ୟ କହିପାରିବା। ଓକେ, ଏହା ଥିଲା କ'ଣ ନା ପାଭଲଭ୍ ବିଷୟରେ। ତାପରେ ଦେଖିବା କୋହେଲର। ଓକେ, କୋହେଲର କ'ଣ ନା ସିମ୍ପାଞ୍ଜିକୁ ନେଇ ପରୀକ୍ଷା କରିଥିଲେ। ଓକେ, କାହାକୁ ସିମ୍ପାଞ୍ଜିକୁ ନେଇ ପରୀକ୍ଷା କରିଥିଲେ ଏବଂ ତାଙ୍କର ଶିକ୍ଷଣ ତତ୍ତ୍ୱ କ'ଣ ଥିଲା ନା ତାଙ୍କର ଶିକ୍ଷଣ ତତ୍ତ୍ୱ ଥିଲା ଅନ୍ତର୍ଦୃଷ୍ଟି। ମୁଁ ପ୍ରଥମରେ କହିଥିଲି କୋହେଲର ବିଷୟରେ ଡିସ୍କସନ୍ କରିବା, ଯାହାକି କ'ଣ ନା କୋହେଲର ଅନ୍ତର୍ଦୃଷ୍ଟି ଶିକ୍ଷଣ ତତ୍ତ୍ୱ ଦେଇଥିଲେ ଏବଂ ସେ କ'ଣ କରିଥିଲେ ନା ସିମ୍ପାଞ୍ଜି ଉପରେ ପରୀକ୍ଷା କରିଥିଲେ। ଯାହାକି କୋହେଲର ମତରେ କ'ଣ ରହିଛି ନା ଅନ୍ତର୍ଦୃଷ୍ଟି ହେଉଛି ଦୂରଦୃଷ୍ଟି ସମ୍ପନ୍ନ ଅଗ୍ରିମ ଉପାୟ। ଭେରି ଇମ୍ପୋର୍ଟାଣ୍ଟ। ଓକେ, ଯାହାକି କୋହେଲର ମତରେ ଅନ୍ତର୍ଦୃଷ୍ଟି କ'ଣ ହେଉଛି ଦୂରଦୃଷ୍ଟି ସମ୍ପନ୍ନ ଅଗ୍ରିମ ଉପାୟ ହେଉଛି କୋହେଲର ମତରେ। ଓକେ, ଯାହାକି ଆଜିର ଭିଡ଼ିଓଟି ଆମେ ଏତିକି ରଖିବା। ନେକ୍ସଟ ଭିଡ଼ିଓରେ ଆଉ କିଛି କି ପଏଣ୍ଟ ଡିସ୍କସନ୍ କରିବା। ଓକେ, ଯାହାକି ଯେଉଁମାନେ ଚ୍ୟାନେଲକୁ ଫାର୍ଷ୍ଟ ଟାଇମ୍ ଭିଜିଟ୍ କରୁଛନ୍ତି ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଭିଡ଼ିଓ ଲାଇକ୍ ଏବଂ ସେୟାର କରନ୍ତୁ, ଆପଣଙ୍କର ବେନିଫିଟ୍ ସହ ଆପଣଙ୍କର ସାଙ୍ଗସାଥିରେ ମଧ୍ୟ ବେନିଫିଟ୍ ହୋଇପାରିବ। ଓକେ, thanks for watching this video. If you come to our channel first time, don't forget to like and share this video.